ວັດດີຄັບຜົມ ພົບກັບຊົງຊຳນານເຊັ່ນເຄີຍຄັບຜົມ. ເປັນໄປຕາມຄາດອີ່ຫຼີພີ່ນ້ອງ ມື້ຄືນນີ້ສາວນ້ອຍເພັດບ້ານແພງຄັບ ເຕັມວົງ ນຳໂດຍບອສໂຈ ຍົມນິນ ອຸ້ງອິງເພັດບ້ານແພງຄັບ ໄປສະແດງທີ່ບ້ານໜອງສັງ ອຳເພີນາແກ ຈັງຫວັດນະຄອນພະນົມຄັບຜົມ. ປາກົດວ່າ FC ຄັບ ຫຼັ່ງໄຫຼເຂົ້າໄປໃຫ້ກຳລັງໃຈຢ່າງລົ້ນສະໜາມອີ່ຫຼີພີ່ນ້ອງ. ມື້ຄືນນີ້ສະໜາມແຕກເລີຍຄັບ ບໍ່ວ່າຈະເປັນ FC ທັງຈັງຫວັດນະຄອນພະນົມ ແລ້ວກະ FC ທັງຝັ່ງຊ້າຍເນາະ ເຂົ້າໄປໃຫ້ກຳລັງໃຈຄັບ. ກະວ່າໜ້າເວທີນີ້ອະຍະພີ່ນ້ອງ ຊ່ວງອຸ້ງອິງອອກມາໂຊເນາະ ຕິບໜ້າເວທີນັ້ນມີທັງເງິນກີບ ທັງມີເງິນໄທຄັບຜົມ. ເກັບຈົນບໍ່ຫວາດບໍ່ໄຫວພີ່ນ້ອງ. ສຳລັບຊ່ວງອຸ້ງອິງອອກເນາະ ຊົ່ວໂມງນີ້ຕ້ອງຍົກໃຫ້ອຸ້ງອິງເພັດບ້ານແພງເທົ່ານັ້ນຄັບຜົມ. ບໍ່ວ່າຊິໄປຫຼິ້ນຢູ່ໝ່ອງໃດ ອະຍະທຸກສະໜາມພີ່ນ້ອງ ສຸດຍອດແຮງຄັບ. ແລ້ວກະຊ່ວງອຸ້ງອິງ ຫຼັງຈາກທີ່ສະແດງເສັດເນາະ ອຸ້ງອິງກະຊິເດີນທາງກັບຄັບ. ປາກົດວ່າແທບຊິອອກບໍ່ໄດ້ເລີຍພີ່ນ້ອງ. FC ແຟນຄລັບ ພໍເຫັນນ້ອງອຸ້ງອິງອອກມາເທົ່ານັ້ນຄັບ ຊິເດີນທາງກັບເນາະ ເພິ່ນກະຕ່າງຄົນກະຕ່າງເຂົ້າມາຂໍຖ່າຍຮູບ ຂໍລາຍເຊັນ ອະຍະເລີຍພີ່ນ້ອງ. ຊ່ວງອຸ້ງອິງຈະເດີນທາງກັບເນາະ ແທບຊິອອກບໍ່ໄດ້ຄັບ. ໂອ້ FC ເພິ່ນສະອອນແຮງນະ ຄືຊ່ວງທີ່ນ້ອງສະແດງຄອນເສີດຢູ່ເນາະ ເພາະວ່າມັນເຂົ້າໃກ້ບໍ່ໄດ້ພີ່ນ້ອງ ຄົນມັນຫຼາຍແຮງໜ້າເວທີນະ ອະຍະຄັບຜົມ. ເຮົາຊິຍ່າງເຂົ້າໄປຖ່າຍຮູບ ຊິເອົາຕິບໄປໃຫ້ນ້ອງ ທີ່ບາງຄົນນີ້ຈົນບໍ່ໄດ້ເອົາເງິນໃຫ້ນ້ອງນະ. ບາງຄົນຢາກຈະເອົາເງິນໃຫ້ນ້ອງ ແຕ່ວ່າເອົາໃຫ້ບໍ່ໄດ້ ເພາະມັນເຂົ້າໃກ້ບໍ່ໄດ້ເນາະ. ພໍດີຈັງຫວະທີ່ນ້ອງອອກມາ ໄດ້ໂອກາດ ເພິ່ນກະເຂົ້າໄປເອົາຕິບໄປໃຫ້ນ້ອງ ເອົາລາງວັນໄປໃຫ້ນະ ແລ້ວກະໄປຖ່າຍຮູບ ໄປຂໍລາຍເຊັນນຳອີ່ຫຼ້ານ້ອຍເຮົາ. ສຸດຍອດແຮງຄັບຜົມ ເອົາຈົນຊອດແຈ້ງພີ່ນ້ອງເນາະ ມື້ຄືນນີ້. ຂະໜາດແຈ້ງແລ້ວກະຍັງບໍ່ພາກັນກັບຢູ່ເດ້ ຄັນໝໍລຳບໍ່ເລີກກະຄືບໍ່ກັບເລີຍເນາະ. FC ທາງ ສປປ ລາວ ເພິ່ນຂ້າມມາແລ້ວ ເພິ່ນເບິ່ງຈົນພຸ້ນລະ ແຈ້ງຈ່າງປ່າງພີ່ນ້ອງເອີຍ ສະອອນແຮງຄັບ. ຄົງຊິມີຄວາມສຸກແຮງ ຄືຊິມ່ວນແຮງຄັບ. ມື້ຄືນນີ້ຖືວ່າສຸດຍອດອີ່ຫຼີຄັບຜົມ. ສຸດຍອດການລໍຄອຍເນາະ ດົນໆໄປເທື່ອໜຶ່ງພີ່ນ້ອງ. ສາວນ້ອຍເພັດບ້ານແພງເພິ່ນຊິໄປຫຼິ້ນເທື່ອໜຶ່ງຄັບ ຢູ່ແຖວນະຄອນພະນົມ ແຖວມຸກດາຫານເນາະ. ເພິ່ນມີໂອກາດເພິ່ນກະຕ້ອງມາເບິ່ງພີ່ນ້ອງ ເພາະວ່າດົນໆມີເທື່ອໜຶ່ງນະ. ຊຶ່ງ FC ແຟນຄລັບກະຖືວ່າຫຼາຍອີ່ຫຼີຄັບ ມື້ຄືນນີ້ສະໜາມແຕກຄັບ ທີ່ນະຄອນພະນົມ. ແລ້ວກະ ຫຼັງຈາກນັ້ນນ້ອງກະເດີນທາງກັບ ກັບມື້ນີ້ກະວັນທີ 20 ກຸມພາພັນເນາະ ຖືວ່າມື້ນີ້ເປັນມື້ຢຸດອີກມື້ໜຶ່ງຄັບພີ່ນ້ອງ. ຫຼັງຈາກນັ້ນເພິ່ນກະຊິໄປສະແດງທີ່ສະກົນນະຄອນຄັບນະ ຊຶ່ງນ້ອງກະເດີນທາງໄປພັກຜ່ອນຮຽບຮ້ອຍແລ້ວຄັບຜົມ. ຊຶ່ງນ້ອງເດີນທາງໄປທີ່ສະກົນນະຄອນຄັບ ໄປເດີນຕະຫຼາດຄືເກົ່າພີ່ນ້ອງ ກະປາກົດວ່າ FC ແຟນຄລັບກະອະຍະຄືເກົ່າ ໄປດັກ ພໍເຫັນນ້ອງອຸ້ງອິງມາຮອດກະເທົ່ານັ້ນລະຄັບ. ແຄ່ເພິ່ນເຫັນລົດນີ້ເພິ່ນກະຈຳໄດ້ແລ້ວຄັບເນາະ ທາງ FC ແຟນຄລັບເພິ່ນກະເຂົ້າໄປຂໍຖ່າຍຮູບ ເຂົ້າໄປຈັບມືໝານອີ່ຫຼ້ານ້ອຍຄືເກົ່າຄັບເນາະ. ເປັນຕາສະອອນແຮງຄັບ ບໍ່ວ່າຊິເດີນທາງໄປໝ່ອງໃດກະ FC ແຟນຄລັບເພິ່ນກະຈຳໄດ້ເບິດຄັບ. ເພິ່ນກະໃຫ້ການຕ້ອນຮັບ ເອົາຂອງມາຝາກແດ່ເນາະ ຊຶ່ງບໍ່ທັນເອົາດອກພີ່ນ້ອງ ຂອງຝາກຂອງຕ້ອນຄັບ. ຊຶ່ງຈັງຫວັດສະກົນນະຄອນນີ້ກະເປັນບ້ານຂອງແມ່ໜ້ອຍເນາະ ແມ່ນ້ອງອຸ້ງອິງນະຄັບຜົມ. ຊຶ່ງກະຖືວ່າກະໄປສະແດງຫຼາຍເທື່ອແລ້ວຄັບ ປີນີ້ຄັບ. ຊຶ່ງກະວັນທີ 21 ເນາະ ກະຊາວສະກົນນະຄອນກະລໍຊົມສາວນ້ອຍເພັດບ້ານແພງຄັບ ເຕັມວົງນະຄັບ. ນ້ອງອຸ້ງອິງຈະໄປເຖິງໜ້າງານຕາເວັນຄັບຜົມ. FC ແຟນຄລັບທາງສະກົນນະຄອນກະຄອຍຕ້ອນຮັບຄັບຜົມ ເພາະວ່າເວລານ້ອງອຸ້ງອິງໄປເຖິງໜ້າງານ ນ້ອງກະຊິໄປນັ່ງຂາຍຕົ໋ວຢູ່ໜ້າປາກທາງເຂົ້າຄອນເສີດຄັບຜົມ. FC ແຟນຄລັບກະໄປຊື້ຕົ໋ວກັບນ້ອງໄດ້ເລີຍຄັບ ແລ້ວໄປຂໍລາຍເຊັນຕົງນັ້ນກະໄດ້ຄັບ. ເພາະວ່າເປັນສິນລະປິນຄົນດຽວນະ ທີ່ທຳແບບນີ້ເນາະ ເພາະວ່າທີ່ຜ່ານມາຍັງບໍ່ເຫັນຄັບ. ເຫັນນ້ອງອຸ້ງອິງຄົນດຽວທີ່ໄປນັ່ງຂາຍຕົ໋ວຢູ່ໜ້າທາງເຂົ້າຄອນເສີດນະພີ່ນ້ອງ. FC ແຟນຄລັບກະເຂົ້າໄປຖ່າຍຮູບໄດ້ ເຂົ້າໄປໃກ້ຊິດນະ ໄປຈັບມືໝານນ້ອງຊີ້ ໄດ້ຮັບບັດຈາກນ້ອງອຸ້ງອິງນະ ຖືວ່າເປັນຄອນເທັນທີ່ດີອີ່ຫຼີນະ. ເຮັດໃຫ້ FC ແຟນຄລັບນີ້ໃກ້ຊິດເນາະ ຢາກໄປຖ່າຍຮູບ ຢາກໄປຂໍລາຍເຊັນກໍຄືໄດ້ເລີຍຄັບຜົມ. ແລ້ວກໍນ້ອງກໍເອົາເສື້ອໄປຂາຍນຳນະ ຜູ້ໃດຕ້ອງການເສື້ອເນາະ ເສື້ອລັດຕະນາພອນແບຣນ ໂອ້ ມີຫຼາກຫຼາຍແຮງພີ່ນ້ອງນະ ຕົວລະ 350 ບາດ ກະເຊີນໄດ້ຄັບຜົມ ຢູ່ໜ້າງານນະຄັບ ຕ້ອງການກະໄດ້ເລີຍ. ແລ້ວກະທີ່ສັງເກດອີກຢ່າງໜຶ່ງເນາະ ຢູ່ໜ້າ ເວລາສາວນ້ອຍໄປຫຼິ້ນນີ້ ສ່ວນມາກຊິບໍ່ຄ່ອຍມີເລື່ອງຄັບຜົມເນາະ. ໜ້າເວທີນີ້ມັນຊິມີ FC ພໍ່ FC ແມ່ນະ ເປັນລຸ້ນອາວຸໂສຫຼາຍຄັບ ລຸ້ນ 40 ອັບ 50 ອັບຂຶ້ນຄັບ ຢູ່ໜ້າເວທີເນາະ. ເພາະວ່າສະໄໝກ່ອນນີ້ ໜ້າເວທີສ່ວນມາກຊິເປັນໄວລຸ້ນເດ້ພີ່ນ້ອງ ເປັນພວກຂີ້ເຫຼົ້າເມົາຢາຊີ້ແໝ ໄປເຕັ້ນໜ້າເວທີແລ້ວກໍຕີກັນເນາະ. ແຕ່ວ່າຫຼັງຈາກທີ່ນ້ອງອຸ໋ງອິງເຂົ້າມາຢູ່ໃນວົງສາວນ້ອຍເນາະ ໄດ້ 2 ປີກວ່າໆນະຄັບ ກະປາກົດວ່າໜ້າເວທີນີ້ປ່ຽນໄປພີ່ນ້ອງ ເປັນແຟນຄລັບທີ່ລຸ້ນອາວຸໂສຂຶ້ນໄປຄັບ ຢູ່ໜ້າເວທີ. ຜົມໄປເບິ່ງຫຼາຍງານແລ້ວກໍ ສ່ວນມາກໄວລຸ້ນກໍມີຢູ່ ແຕ່ວ່າໄວລຸ້ນເພິ່ນຊິບໍ່ເຂົ້າມາເຕັ້ນຢູ່ໜ້າເວທີຄັບ ເພິ່ນຊິເຕັ້ນຢູ່ຂ້າງໆນະ. ແຕ່ວ່າໜ້າເວທີໝ່ອງທີ່ວ່າເປັນຕົງຍື່ນອອກມານັ້ນ ທີ່ວ່ານັກຮ້ອງມາຢືນຕົງນັ້ນນີ້ ມີແຕ່ FC ລຸ້ນອາວຸໂສ ລຸ້ນ 40 ອັບຈັ່ງຊີ້ຄັບ ແລ້ວກໍບໍ່ຄ່ອຍຕີກັນ. ມີທັງຢູທູບເບີ ແລ້ວກໍ FC ເນາະ ແຟນຄລັບ ເພິ່ນເຂົ້າມາຖ່າຍຮູບ ສ່ວນມາກແລ້ວຊິມາຂໍຖ່າຍຮູບ ແລ້ວກໍເອົາຕິບມາໃຫ້ ມາຈັບມືອີ່ຫຼ້ານ້ອຍນະຄັບ. ກໍເລີຍບໍ່ຄ່ອຍມີເຫດການທີ່ວ່າຊຸນລະມຸນໜ້າເວທີປານໃດຄັບ ເວລາສາວນ້ອຍໄປຫຼິ້ນເນາະ ບໍ່ວ່າຊິໄປຫຼິ້ນໝ່ອງໃດຄັບຜົມ. ຖືວ່າເປັນປາກົດການອີກແບບໜຶ່ງເນາະ ທີ່ເມື່ອກ່ອນນີ້ບໍ່ເຄີຍມີເດ້ ຖືວ່າເປັນປາກົດການອີກແບບໜຶ່ງຄັບ. ຫຼັງຈາກທີ່ນ້ອງອຸ໋ງອິງເຂົ້າມາຢູ່ໃນວົງສາວນ້ອຍເນາະ ເຂົ້າມາສ້າງກະແສໃຫ້ກັບວົງການບັນເທີງ ເຂົ້າມາສ້າງກະແສໃຫ້ກັບກະແສໝໍລຳໄດ້ຄຶກຄື້ນເນາະ ໄດ້ເຫັນອີກຮູບແບບໜຶ່ງນະພີ່ນ້ອງ. ແຕ່ກີ້ມັນຊິມີພວກ ເຂົາຮຽກວ່າຫຍັງ ພວກກະເທີຍແດ່ ພວກໄວລຸ້ນແດ່ ມາເຕັ້ນຢູ່ໜ້າເວທີເນາະ ແຕ່ດຽວນີ້ບໍ່ແມ່ນຄັບ ກັບກາຍເປັນຜູ້ເຖົ້າຜູ້ແກ່ນະ ມາເຕັ້ນໜ້າເວທີເນາະ ມາຢືນອໍຢູ່ໜ້າເວທີຄັບ. ບັດນີ້ໄວລຸ້ນກໍພຸ້ນຢູ່ຂ້າງໆຄັບຜົມ ກໍເລີຍບໍ່ຄ່ອຍມີເຫດການຊຸນລະມຸນໜ້າເວທີນະ. ຖືວ່າດີມາກໆນະ ຖືວ່າອຸ໋ງອິງນີ້ມາສ້າງປາກົດການໃຫ້ກັບວົງການໝໍລຳ ມາປ່ຽນແປງເນາະ ປ່ຽນແປງວິທີການເບິ່ງໝໍລຳໃນວົງການໝໍລຳບ້ານເຮົາຄັບ. ຜົມເຫັນຫຼາຍວົງແລ້ວກໍ ຄົນກໍບໍ່ໄດ້ມາອໍໜ້າເວທີຂະໜາດນັ້ນເດ້ຄັບ ບໍ່ໄດ້ເປັນນັກຮ້ອງດັງໆ ຫຼືວ່າແບບພະເອກນາງເອກອອກມາຊີ້ເນາະ ຄົນກໍນັ່ງເຊີຍຢູ່ ກໍບໍ່ເຫັນມາຖືກ້ອງລູເຂົ້າມາ ແລ້ວມາຢືນອໍໜ້າເວທີ ເຕັມໜ້າເວທີອາຍະ ແລ້ວກໍເອົາຕິບມາໃຫ້ ມາຖ່າຍຮູບນະ. ຜົມເຫັນນ້ອງອຸ໋ງອິງຄົນດຽວທີ່ທຳແບບນີ້ ທີ່ຄົນຫຼັ່ງໄຫຼເຂົ້າມາໜ້າເວທີ ແລ້ວກໍມາເອົາຕິບມາໃຫ້ ມາຖ່າຍຮູບນະພີ່ນ້ອງ. ຖືວ່ານ້ອງອຸ໋ງອິງນີ້ເຂົ້າມາສ້າງປາກົດການໃຫ້ກັບວົງການໝໍລຳເປັນຢ່າງຫຼາຍທີດຽວພີ່ນ້ອງ ທຳໃຫ້ວົງການໝໍລຳນີ້ຄຶກຄື້ນເນາະ ແບບມີຊີວິດຊີວາ ແບບໃຫ້ຄົນ ຈາກຄົນທີ່ບໍ່ເຄີຍເບິ່ງໝໍລຳກໍກັບມາເບິ່ງໝໍລຳນະ ບໍ່ເຄີຍເຂົ້າໄປໜ້າເວທີ ເຂົ້າໄປໜ້າຮ້ານ ກໍຕ້ອງເຂົ້າໄປໜ້າຮ້ານ. ບາງຄົນບໍ່ເຄີຍເອົາຕິບໃຫ້ໝໍລຳເລີຍເດ້ ແຕ່ວ່າພໍນ້ອງອຸ໋ງອິງເຂົ້າມານີ້ຕ້ອງເອົາຕິບໃຫ້ ມັນຢາກໃຫ້ແໝ ຢາກໃຫ້ ຄືສະອອນແຮງນະພີ່ນ້ອງ ສະອອນນ້ອງ ແລ້ວກໍເຫັນແລ້ວກໍຢາກໃຫ້ນ້ອງແໝ ຢາກເອົາຕິບໃຫ້ ໃຫ້ລາງວັນຊີ້ນະ. ບາງຄົນບໍ່ມີເງິນກໍເອົາຂອງຝາກ ກໍເປັນຜົນລະໄມ້ ເປັນຂອງກິນຈັ່ງຊີ້ເນາະ ເອົາໄປຝາກໜ້າເວທີຄັບຜົມ. ຄລິບນີ້ກໍຝາກໄວ້ສ່ຳນີ້ຄັບຜົມ ກໍຂອບພະຄຸນສຳລັບການຕິດຕາມ ສຳລັບການຮັບຊົມ. ຂອບຄຸນ FC ນ້ອງອິງ FC ສາວນ້ອຍເພັດບ້ານແພງ FC ໃນຊ່ອງສົງຊຳນານຄັບ ກໍຂອບພະຄຸນຫຼາຍໆຄັບຜົມ. ຂໍທຸກຄົນຢູ່ດີມີແຮງຄັບ ສະຫວັດດີຄັບ.